ପ୍ରାଣ ସମସ୍ତଙ୍କୁ ମୋର ଜୁହାର ଜେ ମା ସମ୍ଲେ ତ ଆଜି ଆମେ ଫେର ଥରେ ବାହାରି ଯାଇଛୁ ଗୋଟେ ବରାତିଟେ ତ ଆଗକେ ଦେଖାଉଛୁ ତ ଆମକୁ ଘିନବାର ଥିଲା ସୁଜ୍ ବେଲ୍ଟ ଆର୍ ୱାଚ୍ ତ ଆମେ ପଳେଇ ଆସିଥିଲୁ ଆଟୁ ଜୋନ୍କେ ଦାହର ଦୋକାନରେ ବହୁତ ବଢ଼ିଆ ବଢ଼ିଆ କଲେକ୍ସନ୍ ମାନେ ଅଛେ ତ ମୁଇଁ ତମକୁ ଦେଖାଉଛେ ଦେଖିପାରୁଥିବ ଇଆଡ଼େ ସାର୍ଟ ପ୍ୟାଣ୍ଟ ସୁଜ୍ ଜୁତା ନୁ ନେଇକରି ବେଲ୍ ନୁ ନେଇକରି ୱାଚ୍ ନୁ ନେଇକରି ସବୁ ସବୁ ଜିନିଷ ବଏସ୍ ମାନଙ୍କଟା ସବୁ ଜିନିଷ ଆଭେଲେବୁଲ୍ ରହିସି ଦାନ୍ନେ ତ ଆମକୁ ନେବାର ଥିଲା ସୁଜ୍ ତ ଆମେ ଜଲ୍ଦି ଜଲ୍ଦି ଦେଖମା ଫାଇନାଲି ବହୁତଟେ ସୁଜ୍ ଟ୍ରାଏ କରି ସାରିଲା ପରେ ଏଇ ସୁଜ୍ଟା ଆମକୁ ପସନ୍ଦ ହେଲା ତ ସୁଜ୍ କେନ୍ତା ଅଛେ ପିଲେ କମେଣ୍ଟ କରିବାଟା ନେଇ ଭୁଲବ ତ ଦେଖିପାରୁଥିବ ଇଆଡ଼େ ସୁଜ୍ ପୁରା ପିନ୍ଧିଲେ ନ ଆର ପୁରା ଫୁଲ୍ ଗେଟଅପ୍ ବାଇ ଦିଶଛି ଭଲ ଦିଶଛି ତ ଆମେ ଏଇଟା ବାଛି ସାରୁନୁ ନ ସୁଜ୍ ଆଉ ଏଇଟା ଆମଟା ପ୍ୟାକ୍ କରାହଉଛି ତ ଆଉ ଗୋଟେ ଜିନିଷ ବି ପସନ୍ଦ କରୁନୁ ଯେନ୍ଟା ହେଲା ୱାଚ୍ ତ ୱାଚ୍ ବି କେନ୍ତା ଅଛେ ପିଲେ କହିବ ଦାର ଦୋକାନ ଆଜି ଗୋଟେ ଦାର ବ୍ୟାଗର ଅଛି ତ ସୁଜ୍ ଆଉ ମୋତେ ବେଲ୍ ଦରକାର ଥିଲା ପ୍ୟାଣ୍ଟ କାଇଁ ଗୋଲି ବି ଲାଗିନି କେତେ ଟେକୁଥିବ ଏନ୍ତା ଏନ୍ତା କରିବି ଏଇଟା ଆଟୁ ଜଣୁ ସବୁ କଲେକ୍ସନ୍ ନେଇ ସାରିନି ନ ଆର ଯେନ୍ ଆମେ ବାହାରୁଛୁ ବ୍ୟାଗର ତ ଫ୍ରେଣ୍ଡସ୍ ଆମେ ଏଇଟା ବାହାରୁଛୁ ତ ଗାଇସ୍ ଆମେ ଏଇଟା ବରାତି ଯାଇକି ପହଞ୍ଚି ଗଲୁନ ଦେଖିପାରୁଥିବ ଇଆଡ଼େ ଗାଡ଼ିମାନେ ଲାଗ୍ଲାନ ତ ଆଗକେ ଦେଖୁଛେ କେନ୍ତା ଲାଗୁଛେ ଖରା ଆମେ ଏଇଟା ଯାଉଛୁ ବରାତି କେନ୍ତା କେନ୍ତା ଭଲ ଭଲ କେ ତ ଆମେ ବାହାରି ଗଲୁ ଆଜି ମୋର ମାମୁଁର ବରାତି ଖରା ମାସର ଦୁଃଖ ପୁରା ପାୱଲ ଛୋଟ କିଙ୍ଗ ସଫିସିଏଣ୍ଟ ଘର ମାସେ ମାସେ ଗରମ ଲାଗୁଛି ବସ୍ରେ ବସେଇଛନ୍ ଆର ଅଟକେଇ ଦେଇଛନ୍ ଫେରେ ଗାଏ ଦେଖ ବାବୁ ତ ଗାନା ଶୁଣୁଛନ୍ ଅଚିନ୍ତା ଯାଉଛନ୍ ସିଆଡ଼େ ବାବୁ ବବୁଲୁ ପାଗଲ ବୋଲ ସେ ବବୁଲୁ ପାଗଲ ଗରମ ଲାଗ୍ଲା ନ ଯେ ହେନ୍କେ ଗଲେ କେନ୍ତା କରବ ନାଚବ କି ଖାଇ ଯୁଛ ରହିବାର ଟା ବୋଲେ ନାଇଁ ମୁଇଁ ତ ନେଇ ଖାଏ ଯେ ଇହାଦେ ଅଛନ୍ ମଟନ୍ ଖାଇ ଯିବି ଏ ବା ସିବା ତା ତମେ ଯି ମଟନ୍ ମାରେ ବୋଲ ନାଚନ୍ ବି ନାଇଁ ଖାଲି ଦେଖୁଥିସନ୍ ନାଚିଲେ ଏନ୍ଜୟ କରୁଛନ୍ ବବଲୁ ତ ପାଗଲ ବୋଲସନ୍ ଖାଲି ବାବୁ ନା କେ ପାଗଲ ପାଗଲ ଟିକେ ହେତେ ବୋଲେ ସିନା ଜିମା ହେଇଛନ୍ ପଛେ ଦେଖୁଥିବ ସସ୍ପେନ୍ସ ରଖା ହେଲା ଯେନ୍ଟା କି ବହୁତ ଜଲ୍ଦି ଦେଖବ ଚିକେନ୍ ଖାଇଛେ ଫାଇନାଲି ବସ୍ ଷ୍ଟାର୍ଟ ହେଇଗଲା ଯାହା ବି ହେଲେ ବା ଏତେ ଗରମରୁ ବଞ୍ଚମୁ ଯେ ଟିକେ ଶାନ୍ତି ମିଳିଲା ଯେ ତ ଗାଇସ୍ ଫାଇନାଲି ଦେଖ କେତେ ଭିଡ଼ ହେଇଗଲେ ବସ୍ରେ ପୁରା କେହି ନେତେ ପୁରା ଆଭେଲେବୁଲ୍ ଭିଡ଼ ହେଇଗଲେ ନା ଇଆଡ଼େ
Thank you.
तो फाइनली डांस फेंस करी करी बराती हमर सरी गला तो आमे जोचू एबे खायवार जाके तो कंदा खायमु जेबी सेटा भी देखोचू दामन याडा देखी परतो पूरा बड़ा बुड़ी पूरा स्टार्ट कर देले न पूरा संग संग दे बोसन खाली आरो याडे जे बुआ खाली खाई बोचन रे खाली मठन माडो जनता डांस भी करा हे छे हंता खुआ भी होउची नॉन स्टॉप बोलो वा खुआ खाऊ छ रे वा सब मटन एबे लेवल मटन बोलो केते खालो बेसी नी केनो खाऊ जे मटन आधा की आधा की आर पाय अधिक खाई दिनी झोल खाली तीन थोर मांगनी सी आर भात जी तीन थोर पूरा जी सीधा तो वा डोले भात के आसन करे पांच दना का पूरा जी छोटो तो जड़े अछन जे पूरा पांच दना खा रहल आ खाकुआ रे अनु पंखा पर हा लागु जे एडे पंखा रहले गा भल लागु जे का कर छौ बोल जे साग के उड़ो छौ कि बाल के उड़ो छौ गरम लागु छौ भिनी जे गुरा माटी ना छौ जोता जापानी ने पतलो हिंदुस्तान तो गाइस हमें डबा तो गाइस आमे जो थुलु आर बाटे गुटे जिनिस ते देखनु जे सेटा तुमको देखो जे बराती सरीगला यहा दे आमे एटा बाहरु छु बस रे आइथनु लेकिन का करो बस बहुत भीड़ छ जे आमे बोलेरो रे पलामु देखु छ का गुडो चप्पल आगे देखो आगे देखो तो गाइस वीडियो टा एटकी थिला तो वीडियो जदि भल लागला बले लाइक शेयर एंड कमेंट करवाटा नै भूलबे करबे तो फेर तोरे नेक्स्ट ब्लॉग रे भेट पड़मा जमा समझे।